ଆମେ ଆସିଛୁଁ ଇଟା ଆମର୍ ଗାଁ ଡେଲି ମାର୍କେଟ ନିକେ ତୁନ୍ ଶାଗ୍ ଘିନି ପିକନିକ୍ ଯିବାର୍ ଲାଗି। ଆଉ ଇଟା ମାମୁଁ ଅଜୁ ଭରୁଛନ୍ ତୁନ୍ ଶାଗ୍, ଆଉ ଚନି ପତର୍ ଇଟା ଭରୁଛନ୍, ଆଉ ଅଜୁ ଧରିଛେ ମିର୍ଚା, ଆଉ ତାପରେ ପରେ ଆମେ ମୂଲା ଭରିଦେନୁ, ସଲାଡ୍ ହେବା। ତୁନ୍ ଶାଗ୍ ଘିନି ସାରିଲା ପରେ ଆମେ ବାଟେ ଦେଖି ପକାଲୁ ରେଙ୍ଗାର ଖଡ଼ି ଦନା, ତାପରେ ଘିନି ପକାଲୁ। ଆମେ ରାତି 5 ବାଜେନୁ ବାହାରି ଗଲୁନ ଗାଏଖେ ଡ୍ୟାମ୍କେ ପିକନିକ୍। ହେ ରବଙ୍ଗଲତା, ତତେ ଖିଲାମି। ଆମେ ଆସିଗଲୁନ ଗାଏଖେ ଡ୍ୟାମ୍ର ଗେଟ୍କେ, ଇହାଦେ ପହଞ୍ଚି ଯିମୁ ଆମେ ଗାଏଖେ ଡ୍ୟାମ୍। ଗାଏଖେ ଡ୍ୟାମ୍ ପହଞ୍ଚି ସାରିଲା ପରେ ଯାଉଛୁଁ ଆମେ ସଭେ। ପିକନିକ୍ର ଯେତେ ସାମାନ ପତର୍ ଥିଲା ସବୁ ଦୁହାରୁଛନ୍ ମାମୁଁ, ଅଜୁ ଆଉ ସବୁ ପିଲାମାନେ ଦୁହାରୁଛନ୍। ସବୁ ସାମାନ ପତର୍ ଦୁହାରି ସାରିଲା ପରେ ଇଟା କଢ଼େଇ ଟିକେ ଧୁଇ ଧୁଆ ଦେଲୁ। ତାପରେ ଆମେ ଅଣ୍ଡା ଉଚଲେ ବସଲୁ। ଅଧା ପିଲା ଇଟା ଅଣ୍ଡା ଉଚଲୁଛୁଁ ଆଉ ଇଆଡ଼େ ପାକ୍ କରୁଛନ୍ ବେସନର, ଅଣ୍ଡା ଚପ୍ ହେବା। ଆଉ ଇଆଡ଼େ ଟିକେ ଲାଗି ପଡୁଛନ୍ ବଏଲର ମାଂସ କାଟବାର୍ ଲାଗି, ଯେନ୍ଟା କି ଚିଲି ଚିକେନ୍ ହେବା। ଦେଖିକି କାଟ ରେ ବାବୁ ମାନେ, ଛୋଟ ଛୋଟ ଟିକେ କାଟ। ଇଆଡ଼େ ଲାଗି ପଡୁଛନ୍ ଅଣ୍ଡା ଚପ୍ ଛାନବାରେ ଧନୀ ଆଉ ରାଜେଶ ଭାଇ, ଆଉ ଅଣ୍ଡା ଚପ୍ ଛାନୁଛନ୍। ଇଆଡ଼େ ଚାହା ବି ଟିକେ ଗରମ ହଉଛେ ଆଉ ଇଆଡ଼େ ଅଣ୍ଡା ପକୋଡ଼ି ଛାନି ଦେଇଛେ। ଅଣ୍ଡା ଚପ୍ ଆଉ ପକୋଡ଼ି ଛାନି ସାରିଲା ପରେ ଇଟା ଚିକେନ୍ ପକୋଡ଼ା ହେବା, ସେଥିର୍ଲାଗି ରେଡି କରୁଛନ୍ ରାଜେଶ ଆଉ ଧନୀ ଭାଇ। ଚିକେନ୍ ପକୋଡ଼ା ଛାନି ସାରିଲା ପରେ ଆନନ୍ଦ ଭାଇ ଭୁଜା ଭାଜି ଦଉଛେ, ଆମେ ଇହାଦେ ଭୁଜା ଭାଜି ଦେମୁ। ଭୁଜା ଭାଜି ଦେଇ ସାରିଲା ପରେ ଆମର୍ ନାସ୍ତା ହେଇଗଲା ରେଡି, ଅଣ୍ଡା ଚପ୍ ଆଉ ଅଣ୍ଡା ପକୋଡ଼ି, ତାର୍ ସାଙ୍ଗେ ଚିକେନ୍ ପକୋଡ଼ା। ନାସ୍ତା ନୁସ୍ତି ଖାଇ ସାରିଲା ପରେ ପଲେଇ ଆଇନୁ ଆମେ ମଟନ୍ ସେଣ୍ଟର୍ ନିକେ, ଆଉ ଇନୁ ନେଲୁ ମଟନ୍, ଆଉ ଆମର୍ ଲାଗି ଅର୍ଡ଼ର କରିଥିନୁ ଗୁଟେ ପଟା ସେଟ୍। ପୁଟା ସେଟ୍ ଆନି ସାରିଲା ପରେ ଇଟା ମୁଡ୍ ପୁଡୁଛୁଁ ମାମୁଁ ଆଉ ମୁଇଁ କରି, ଆଉ ଇଟା ପୁଟା ଧୁଇଛନ୍। ଗୋଡ଼ ମୁଡ୍ ପୁଡେଇ ସାରିଲା ପରେ ଇଟା କାଟିଦେଲୁ ପୁଟା ସେଟ୍କେ, ଆଉ ଇଟା ମସଲା ଇହାଦେ ଦଉଛନ୍ ସବୁ। ତାପରେ ଆମର୍ ହେଇଯିବା ଇହାଦେ ପୁଟା ଭଜା। ପୁଟା ଭଜା ହେଇସାରିଲାନ, ଭୁଜି କରି ଆଉ ପୁଟା ଭଜା ନି ଖାଇଲେ କାଏଁ ଭଲ୍ ଲାଗ୍ବା? ଆମର୍ ରେଡି ହେଇଗଲା ପୁଟା ଭଜା। ପୁଟା ଭଜା ଖାଇ ସାରିଲା ପରେ ବକ୍ସ ଆନି ପଲାଲେ ଆମେ, ତାପରେ ଧୁରକୁଟା ନାଚ୍ଲୁ। ରେଲଗାଡ଼ି ଛୁକୁ ଛୁକୁ, ଭଲ ପାଉଛୁ ଆମେ ତମକୁ। ଆମେ ନାଚି ଡାକି ସାରିଲା ପରେ ଇଟା ଗାଏଖେ ଡ୍ୟାମ୍କେ ଗାଧି ଯାଇଛୁଁ ସଭେ। ସାଲେ ଭଟା ଗାଏଖାଇ ଡ୍ୟାମ୍ ବୁଲେଇ ନେମି ରେ ଧନ, ଡଙ୍ଗା ବସାମି, ମୋର ରାନୀକେ ଡଙ୍ଗା ବସାମି। ଆମେ ଇହାଦେ ଗାଧି ସାରଲୁ ଡ୍ୟାମ୍ ଥି, ଆଉ ଇହାଦେ ଆମେ ଯେନ୍ଟା ରାନ୍ଧିଛୁଁ ସେଟା ଖାଏମା। ଏ ପିଲେ, ଖାଇ ଚାଲ। ଆରେ ଶିକାର ତୁନେ ଆମ ରହିଛେ ମନ ଗୋ, ଜଲଦି ଆନ। ଆରେ ନାଇ ରୁଚେ ଆମକୁ ଆର୍ କେନ୍ସି ତୁନ ଗୋ, ଜଲଦି ଆନ। ଖସି ହେଉ କି ଗଲା ହେଉ ଗୋ, ଗଲା ହେଉ, ପେଣ୍ଠି ହେଉ କି କୁକୁରା ହେଉ। ଆମର୍ ପିକନିକ୍ ଭୁଜି ସରିଗଲା, ଆମର୍ ବେରିଂ ପତର୍ ଧରି ଆମେ ଚାଲୁ ଘରକେ।